ଚାରି ପାଞ୍ଚ ଛଅ ସାତ ଆଠ ନଅ 10 11 12 13 14 15 16 17 18 19 20 21 22 23 23 24 25 25 26 जल्दी जल्दी लाग 7 27 8 28 9 29 29 ତିନି ଶୂନ 30 ତିନି ଏକ 31 ତିନି ଦୁଇ 32 ତିନି ତିନି 33 ତିନି ଚାରି 34 ତିନି ପାଞ୍ଚ 35 ତିନି ଛଅ 36 ତିନି ସାତ 37 ତିନି ଆଠ 38 ତିନି ନଅ 49 40 40 41 42 42 43 43 44 5 45 46 46 47 47 48 48 48 49 50 50 56 69 Anasturi, 70, 70, 70,